আগে দিয়ে দাও চারটা বল এইଥର ଛକା ପୁଣି ଲଗାଇଦେବ ବୋଧେ 4 ଛକା ବାଉଣ୍ଡ୍ରିରୁ ଜିତିବେ ଜିତିଗଲେ ଏଇ ବଲରେ ଜିତିବେ ଆଉ ଛାଡ଼ ନା ନା ଦରକାର ନାହିଁ ବାଉଣ୍ଡ୍ରି ଦରକାର ନାହିଁ ପୁରା ଖୁସି ହେଇଗଲାଣି ହସିଲାଣି ନା ये माधव को चार कर ସେ ଜାଣି ସାରିଲେଣି ଆମେ ଜିତିବୁନି ଆଜ୍ଞା जा कौन भी भाई तो दौड़ी के आसवे आसी ना तिलक वर्मा एकुटिया होज देख ना जे आईसी की जाई नॉट आउट हैंडशेक करिए कि नहीं सेटा देखियार